ອີ່ຫຍັງຕິດປາກນະ ຮະ? ອີ່ຫຍັງຕິດປາກລິດ ຮະ? ເອົາມາເບິ່ງດູ. ອະ ທຸຈ້າ ທຸຈ້າ ແມ່ເດີ ແມ່ຊິໄປຈົກມ່ວງຢູ່ຫ້ອງນອນເດີ. ສະບາຍດີ. ໄປເລີຍນຳແມ່ໃຫຍ່ ໄປເລີຍນຳແມ່ເຖົ້າ ແມ່ເດີ. ໄປເອົາລິບສະຕິກທາປາກ ຕິດບໍ່ອອກເລີຍນີ້. ມັນບໍ່ເປີດນີ້ ສະບູໃຫ້ມັນ. ໄປ ຊິເອົາເກືອໝູກ່ອນ. ມາ ແມ່ ແມ່ຊິເຂົ້າໄປ ເອົາເຂົ້າ ເຂົ້າ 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 ເຂົ້າ. ເຂົ້າມາສວນພີ່ນ້ອງ ຫາກະເກືອໝູແລ້ວເນາະ. ເຂົ້າມາສວນ ຊິມາເກັບດອກກະຈຽວພີ່ນ້ອງ. ອີ່ແມ່ເພິ່ນຢາກລວກດອກກະຈຽວເພິ່ນວ່າ ກໍເລີຍຊິມາເກັບເນາະ. ມັນກຳລັງຂຶ້ນດອກພໍດີລວກພີ່ນ້ອງ. ອັນນີ້ຫ້ອງນ້ຳນີ້ແອມບາລາແລ້ວລະ. ເພິ່ນໄດ້ຫ້ອງນ້ຳໃຊ້ແລ້ວເດ້ພີ່ນ້ອງ. ຍັງເຫຼືອແຕ່ບອຍນີ້ແຫຼະ ຍັງບໍ່ທັນໄດ້ຫ້ອງນ້ຳເນາະ. ແມ່ເຖົ້າອຳລາເພິ່ນໄດ້ຫ້ອງນ້ຳໃຊ້ກ່ອນແລ້ວ. ສຳຄັນສຸດກໍຄືຫ້ອງນ້ຳນີ້ເນາະພີ່ນ້ອງ. ຫ້ອງນ້ຳພ້ອມແທ່ນ ແທ່ນວາງແທັງນ້ຳພີ່ນ້ອງ. ເປັນເຮັດກັນໄດຂຶ້ນໃຫ້ພ້ອມ. ຄັກເນາະ ຊ່າງເຂົາເຮັດຄັກອີ່ຫຼີ. ເສົາກໍເສົາບັກໃຫຍ່ເລີຍ. ເພິ່ນໄດ້ຫ້ອງນ້ຳໃຊ້ແລ້ວພີ່ນ້ອງ ຍັງເຫຼືອແຕ່ຂອງບອຍເນາະ. ສວນເພິ່ນເບິ່ງແດ່ ຕົ້ນໄມ້ລາວໃຫຍ່ງາມເບິດເລີຍເດ້ພີ່ນ້ອງ ເບິ່ງແດ່ ດອກມົງດອກໄມ້ລາວເນາະ. ເພິ່ນປູກຂຶ້ນງາມເບິດເລີຍພີ່ນ້ອງ ອ້ອມຕູບເພິ່ນນະ. ສ່ວນຕົ້ນດອກໄມ້ບໍ່ ຍັງບໍ່ມີເນາະ ຍັງບໍ່ມີຈັກຕົ້ນເລີຍ ບໍ່ໄດ້ປູກເລີຍ. ແຕ່ແມ່ໃຫຍ່ອຳລາເພິ່ນມັກປູກອັນພວກດອກໄມ້ນີ້ພີ່ນ້ອງ ເພິ່ນປູກນະງາມໆເດ້. ມະເຂືອເພິ່ນນະພໍເກັບກິນແລ້ວ ນີ້ ລາວບໍ່ໄດ້ເດັດໃບມັນພີ່ນ້ອງ ແລະມັນບໍ່ເຫັນເດ້ ບໍ່ເຫັນໝາກມັນເນາະ. ຄັນເດັດໃບມັນກໍຊິແຕກໝາກຫຼາຍ ລາວຫາກບໍ່ໄດ້ເດັດ. ມະເຂືອລາວພໍເກັບເບິດແລ້ວພີ່ນ້ອງ ມີແຕ່ພໍດີກິນ ພໍດີກິນເລີຍ. ປູກໄວ້ປະດັບ ປະດັບບາລະມີເພິ່ນ ເຫັນບໍ່? ພໍດີເລີຍພີ່ນ້ອງເນາະ ກິນກັບປົ່ນປາປົ່ນຫຍັງແຊບ ເຂືອເພິ່ນ. ເຂົ້າມາເຖິງສວນແລ້ວ. ນີ້ຄືສວນບອຍພີ່ນ້ອງ ເບິ່ງດອກກະຈຽວອອກແລ້ວ. ດຽວຊິເກັບດອກກະຈຽວເນາະ. ປາບອຍກະເກືອແລ້ວລະມື້ເຊົ້າ. ປານະ ໃຫຍ່ເບິດແລ້ວ. ອັນນີ້ຄືປາເຄັງນ້ອຍໆນະພີ່ນ້ອງ ທີ່ເຮົາຊື້ມາໃໝ່ລ່າສຸດຫັ້ນເດ້. ໃຫຍ່ເລີຍເດ້ ເອົາມາຕອນນັ້ນນະ ນ້ອຍໆນີ້ ລ້ຽງປະມານບໍ່ກີ່ມື້ເອງ ໃຫຍ່ເບິດເລີຍ. ໂຕະ ອັນ ຕົ້ນດອກບົວຂ້ອຍລະຕາຍພີ່ນ້ອງ. ຈັກມັນເປັນຍ້ອນຫຍັງ ເປັນຍ້ອນເຮົາໃສ່ກະໂຖບໍ່ ຫຼືແນວໃດພີ່ນ້ອງ ຕາຍ. ບໍ່ ປາຕະພຽນ ປານິນ ມາແລ້ວບອກວ່າຊິປູກໃໝ່ເນາະ ແຕ່ວ່າຂອງແມ່ເຖົ້າມາລານະ ລາວປູກງ່າຍພີ່ນ້ອງ ລາວດຶກລົງໄປໂລດ ມັນກະຕິດໂລດເນາະ ເພາະວ່າທາງພື້ນດິນລາວມັນເປັນອັນ ທາງພື້ນມັນເປັນພື້ນດິນເດ້ ເຫັນບໍ່ ປາຕະພຽນພຸ້ນ. FC ວ່າ ບໍ່ ຢ່າຟ້າວກິນມັນເດີ ເພິ່ນວ່າ ໃຫ້ມັນໃຫຍ່ໆສາກ່ອນ ໄວ້ເບິ່ງແດ່ຈັກໜ້ອຍ ໄວ້ເບິ່ງສາກ່ອນ ເພິ່ນວ່າ. ກໍບໍ່ໄດ້ວ່າຢາກຟ້າວກິນດອກພີ່ນ້ອງ ຢາກຕັກໃຫ້ທຸກຄົນເບິ່ງຫັ້ນລະ ຢາກຕັກຂຶ້ນມາໃຫ້ເບິ່ງຊື່ໆເນາະ ບໍ່ໄດ້ວ່າຊິປີ້ງກິນດອກ ເພາະວ່າເບິ່ງຊົງມັນຄືຊິໄຂ່ນະ ໃຫ້ມັນໃຫຍ່ກວ່ານີ້ ໃຫ້ມັນໄຂ່ອອກສາກ່ອນເນາະ. ນີ້ ເບິ່ງປາຕະພຽນແມ່ນເບິດພີ່ນ້ອງ ໂຕໃຫຍ່ ສ່ຳ 3-4 ນິ້ວເນາະ ໂຕໃຫຍ່ບາງໂຕຮອດ 4 ນິ້ວ ໄດ້ຊາຍ ໄດ້ຊາຍ ເຫັນໃນກ້ອງເລີຍບໍ່ຢາກຊັດເນາະ ແຕ່ນ້ຳກໍຖືວ່າໃສເນາະ. ອັນນີ້ປານິນພີ່ນ້ອງ ເບິ່ງແດ່ ໃຫຍ່ໄວເລີຍເດ້ ໃຫຍ່ເບິດແລ້ວເນາະ ອາຍຸເຮົາກໍໄດ້ 20 ກວ່າມື້ທີ່ເຮົາລ້ຽງມານີ້ເນາະ 20 ກວ່າວັນທີ່ເລີ່ມລ້ຽງມາ ເລີ່ມມາຕັ້ງແຕ່ມື້ມາປ່ອຍໄດ້ 20 ກວ່າມື້ພີ່ນ້ອງ. ວ່າກໍຊິເປີດອັນນີ້ໄວ້ນະ. ອັນນີ້ກົກບັກສີດາບອຍນະ. ຄືນນີ້ກໍພາກັນນັ່ງຫຼິ້ນສັງສັນກັນຢູ່ນີ້ແຫຼະພີ່ນ້ອງ ນັ່ງຫຼິ້ນກັນຢູ່ນີ້ແຫຼະ. ບັນຍາກາດມັນໄດ້ພໍດີເລີຍ. ດຽວຊິເກັບດອກກະຈຽວພີ່ນ້ອງ. ນີ້ ສ່ວນຫຼາຍເພິ່ນມັກແບບນີ້ແຫຼະ ຍອດອ່ອນໆເພິ່ນວ່າ. ຫອມໆ ພີ່ນ້ອງ ດອກນ້ອຍມັນ. ນີ້ ອັນນີ້ກໍກຳລັງເລີ່ມອອກ. ສະຫຼອຍເພິ່ນເອົາສ່ຳນີ້ແຫຼະພີ່ນ້ອງ ເພິ່ນວ່າ ມັນກຳລັງຊິອອກ ເພິ່ນດຶງເອົາເລີຍເດ້. ແຕ່ວ່າບໍ່ເອົາ ເອົາແບບນີ້. ໂອ້ຍ ຂາດ ຂາດຊ້ຳພີ່ນ້ອງເອີຍ ບໍ່ໄດ້. ນີ້ ດອກກະຈຽວ ເບິ່ງແດ່ ອັນນີ້ມັນແກ່ແລ້ວພີ່ນ້ອງເນາະ. ບອຍບໍ່ໄດ້ເອົາເດີຕົວແກ່ ເຫັນບໍ່? ແຕ່ດອກງາມໆເລີຍຈ້າ. ດອກກະຈຽວຂຶ້ນແລ້ວກໍງາມພີ່ນ້ອງເນາະ. ບ່ອນດິນຖົມນີ້ມັນກໍຜຸດຂຶ້ນມາພີ່ນ້ອງເດ້ ພົ້ນຂຶ້ນມາ ຖືກສາຍຢາງເຮັດຫັກຊ້ຳ ພົ້ນຂຶ້ນມາເດ້ ພົ້ນຂຶ້ນມາ ມັນແນມບໍ່ເຫັນ ແລ້ວເຂົາຢຽບພີ່ນ້ອງ. ເຫັນບໍ່ນີ້ ກຳລັງພົ້ນເນາະ. ດອກນ້ອຍໆ ສະຫຼອຍເພິ່ນເອົາມາ ມັກມັນອ່ອນເພິ່ນນະ. ອ່ອນຄັກໂຕນີ້. ນີ້ພີ່ນ້ອງ ຂາດຊ້ຳ. ນີ້ ມັນຈະຂາດ ດຶງມືດຽວແລ້ວຂາດພີ່ນ້ອງ. ຄັນເກັບກໍພໍໄດ້ຂາຍຢູ່ດອກພີ່ນ້ອງ ບາດມັນຂຶ້ນຫຼາຍພຸ້ນລະ. ບອຍເກັບກັບສະຫຼອຍປີແລ້ວນີ້ໄດ້ຂາຍກໍແມ່ນໄດ້ຢູ່ 40 ບາດ ໄດ້ສອງກຳ. ໂອ້ ຂາດ. ນີ້ກໍດອກນ້ອຍມັນ ຕົວທີ່ດິນແຂງມັນອອກ ຫັກອອກຍາກເນາະ. ຢາມັນໄດ້ສັ້ນກໍໄດ້ ເກັບບໍ່ໄດ້ເປັນເດ້ພີ່ນ້ອງເອີຍ. ບໍ່ແມ່ນ ຄັນສະຫຼອຍເພິ່ນເກັບເປັນຢູ່ ສະຫຼອຍເພິ່ນເມື່ອຍບໍ່ໄດ້ອອກມາ. ເກັບບໍ່ເປັນຄືສະຫຼອຍພີ່ນ້ອງ. ອ້ວນຄັກອີ່ຫຼີໜໍ່. ເກັບເອົາແຕ່ດອກນ້ອຍໆ ອ່ອນໆ ເນາະ ຈັ່ງລວກແຊບ. ແຕ່ໜໍ່ງາມໆ ເລີຍ ດອກກະຈຽວ ອ່ອນພີ່ນ້ອງນີ້. ຖ້າເບິ່ງເນາະ ບັດເກັບແລ້ວຊິໄດ້ຫຼາຍສ່ຳໃດພີ່ນ້ອງ. ໜໍ່ນ້ອຍໆ ມັນ. ມີຄວາມສຸກພີ່ນ້ອງ ເຮົາໄດ້ອັນເກັບກິນຜົນຜະລິດເຮົາເນາະ ປູກນັ້ນປູກນີ້ກໍຫວັງຜົນນີ້ແຫຼະ ພໍໄດ້ເກັບແລ້ວກໍມີຄວາມສຸກພີ່ນ້ອງ ພໍໄດ້ເກັບກິນຜົນກິນຫຍັງມັນ ເຫັນບໍ່? ງາມເລີຍພີ່ນ້ອງ ອວບໆ ຈ້າ. ເກັບດອກກະຈຽວ. ສາວລອຍເພິ່ນມັກໂຕນ້ອຍໆ ແນວນີ້ແຫຼະ ຈັກອ່ອນຫວານເນາະ ອ່ອນໆ ຍອດ ແຕ່ມັນຊິໄດ້ບໍ່ຫຼາຍຄືວ່າຫັ້ນແຫຼະ ອັນນ້ອຍ. ໂຕນີ້ອ້ວນໆ ໃຫຍ່ໆ ເລີຍ ອ້ວນໃຫຍ່ໆ ເລີຍພີ່ນ້ອງ ນີ້ເນາະ ຄູ່ກັນເລີຍໂຕນີ້. ຄູ່ກັນເລີຍ. ອ້ວນໆ ໂຕນີ້ ອ້ວນໃຫຍ່ໆ ເລີຍຈ້າ ຂາວຈັ້ວະ. ນີ້ສາວລອຍເພິ່ນມັກແບບນີ້ພີ່ນ້ອງ ໂຕມັນກຳລັງຫໍ່ອອກມານີ້ ເພິ່ນວ່າມັນອ່ອນຫວານຄັກເພິ່ນນະ. ຫອມອີ່ຫຼີເດ້ພີ່ນ້ອງ ໂຕມັນຫໍ່ນີ້ ກິ່ນມັນກໍຕ່າງກັນໂລດໄດ໋ກັບໂຕທີ່ມັນອອກມາແລ້ວນະ. ໂຕມັນຫໍ່ແບບນີ້ນະ ຫອມໆ ພີ່ນ້ອງ. ອັນນີ້ເກັບລອບທີສອງເດີພີ່ນ້ອງ ດຽວຖ້າເບິ່ງວ່າຊິໄດ້ຫຼາຍປານໃດເນາະ. ອັນນີ້ຄືເກັບລອບທີສອງ ລອບແລກເຮົາມາເກັບກັບສາວລອຍສອງຄົນ. ທີ່ຈິງດອກກະຈຽວບອຍນີ້ຫຼາຍເຕີບເດີພີ່ນ້ອງ ຂຸດອອກເນາະ. ຕະກີ້ວ່າຊິຖົມດິນ ແລະປ່ຽນໃຈຂີ້ຄ້ານຂຸດອອກເດ້. ຂຸດດອກກະຈຽວອອກມັນຫຼາຍໂພດ ຂີ້ຄ້ານຂຸດ ກໍເລີຍບໍ່ໄດ້ຖົມດິນເດ້ ເພາະວ່າບ່ອນນີ້ມັນຫຼຸບຫັ້ນນະພີ່ນ້ອງ. ແລະບອຍກົ້ນອອກນີ້ບັກຫຼາຍເຕີບໜຶ່ງ ເອົາໃຫ້ແມ່ອຳມາລາໄປປູກ ໃຫ້ເພິ່ນໄປປູກນຳພີ່ນ້ອງ ບັກຫຼາຍເດ້. ຕະກີ້ມັນເຕັມຢູ່ໃນແຖວນີ້ ນີ້ແຖວນີ້ເລີຍພີ່ນ້ອງ ນີ້ບອຍຂຸດອອກເນາະ ແລ້ວໃຫ້ແມ່ເຖົ້າອຳມາລາ. ຕະກີ້ວ່າຊິຖົມດິນ ກໍເລີຍເສຍດາຍດອກກະຈຽວ ກໍເລີຍບໍ່ຖົມ. ມາເບິ່ງດອກກະຈຽວຂອງເຮົາພີ່ນ້ອງ ເກັບເນາະ. ອັນນີ້ລອບທີສອງພີ່ນ້ອງ ທີ່ເກັບເນາະ ພໍດີໄດ້ສອງກຳ ພໍດີຖັງໜຶ່ງ ຖັງໜ້ອຍໜຶ່ງພີ່ນ້ອງ. ກຸ້ມປາກເຈົ້າຂອງແລ້ວບາດນີ້ເນາະ ບໍ່ໄດ້ຊື້ພີ່ນ້ອງ ບາດນີ້ກໍໄດ້ກິນເນາະ. ເອົາເມືອລວກນີ້ກໍພໍດີແຫຼະ ສີ່ປາກ ສາມສີ່ປາກ ບໍ່ໄດ້ກິນຍ້ອນພີ່ນ້ອງເນາະ. ປູກເອງເດີອັນນີ້ ສາວລອຍເພິ່ນຊື້ອັນນັ້ນມັນມາປູກ ໂລລະ 200-300 ນີ້ແຫຼະພີ່ນ້ອງ. ຫົວດອກກະຈຽວມາປູກ ໂລລະ 200-300 ນີ້ແຫຼະ ແພງເຕີບເດ້. ເຮົາມາປູກ ກໍຖືວ່າໄດ້ຮັບຜົນຜະລິດແລ້ວພີ່ນ້ອງເນາະ. ທີ່ຈິງກໍໄດ້ເກັບຕັ້ງແຕ່ປີແລ້ວນີ້ແຫຼະ ອັນນີ້ເປັນປີທີສອງເນາະ ທີ່ເຮົາປູກມາ. ແລ້ວກໍອັນນີ້ເປັນລອບທີສອງພີ່ນ້ອງເນາະ ລອບກ່ອນເກັບກັບສາວລອຍກໍຖືວ່າໄດ້ຫຼາຍເຕີບເດ້. ອັນນີ້ກໍໄດ້ຫຼາຍຢູ່ເດ້ ລອບທີສອງນີ້ກໍເນາະ. ທີ່ຈິງມັນຫຼາຍເຕີບເດ້ ແຕ່ວ່າມັນຂາດຫັ້ນເດ້ພີ່ນ້ອງ ບອຍດຶງແລ້ວມັນຂາດ ມີແຕ່ໂຕສັ້ນໆ. ທີ່ຈິງມັນກໍຊິເຕັມຄຸພຸ້ນແຫຼະ ຄັນມັນດອກ ຄັນແມ່ນຂາມັນຍາວແບບນີ້ນະ ຂາໄດ້ແຕ່ຂາຍາວໆແບບນີ້ນະເນາະ. ນີ້ ຜູ້ໃດມັກກິນແດ່ພີ່ນ້ອງ ດອກກະຈຽວເນາະ ລວກກິນເນາະ ແຊບ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີເນາະ. ໄປແລ້ວ ສະບາຍດີ. ມີຄວາມສຸກຈັງເລີຍພີ່ນ້ອງເອີຍ ໄດ້ຮັບຜົນຜະລິດນີ້ກະ.